maqaa gooftaa keenya maqaa Yesuus Kiristoosiin nagaan Kiristoos Yesuus hunduma keessaniif haa ta'u. Qulqulloonni bageetaa bayyesuusum salaam ilaachuwaalloo. Yageetaa salaam ka'ullaachu gaaraa yuhun qiddusaan har'a dubbii Waaqayyoo kan waliin ilaallu raajii Sifooniyaas boqonnaa 3 qola 4 qola 8 ilaalla. ዛሬ እግዚአብሔር ቃል የምናይበት የሲፎኒያስ ትንቢተ ሲፎኒያስ ምዕራፍ 3 14 እስከ 18 እናየዋለን። ጌታ ተባርካችሁ የገባችሁ የጌታ ሰላም ይዛላችሁ። ወደ ሴንተን ጎፍታን ጉዳስ ናይብሱ ወገና ጋር ምስተኔ ዱቢ ዋቀዮራ ጉያራራ ከን ወሊን ይላሉ። ራጂ ሲፖኒያስ በቆና ሳዲ ቆራፍሪ መቆረ ሰደቲ ትንላ ለማቃ ጎፍታ ኢየሱስን ሰገልቻ ስናንድ ፒሳ ሰገልቻ ሰከስቲ ያና ሞተ ጽዮን ሰገሌ ከመቹ ረገሲሳ ያ saba Israa'el sagalee keessan guddisaa ol kaasaa. Yaa namoota Yerusaalem garaa keessan hundumaan gammadaa, gammaduu keessanis beeksisaa. Isa sitti faradame sanaan Waaqayyo sirraa kaaseera, diinota keessa sirraa deebiseera. Waaqayyo mootiin Israa'el si wajjin waan jiruufi ati si'achi wanta hamaa hin sodaatte. Guyyaa sanatti namoota Tsiyoon yaa Yerusaalem hin sodaatin. Harki kee lawwaasa'ee kan gadi rarra'u hin ta'in. Waaqayyo gooftaan kee si wajjin jira. Inni oolchuuf aangoo qabeessa. Inni ofirraa bu'ee sitti hin gammada. Jaalala isaatiis gabii siitiin kenna. Akka warra guyyaa ayyaanaa beekamaatti gammadanii sitti hin gammadas. Sagalee ol fudhee hin dhageessisa hin jedhu. Waaqayyo ammas ani iyya isaanii, wawwaannaa isaanii, yeelloo isaa akka ba'aa isaanitti ulfaates isaanirraa nan kaasa. Waaqayyoof galanni guddaan haa ta'u. Dubbii Waaqayyoodha. Baay'ee namatti tola. Maqaan isaa eebbifamu. Waaqayyoof galanni guddaan haa ta'u. Amaariffaanis beAmaariffaa maal abbaawaallo. Tinbita Sifooniyaas ምዕራፍ 3 14 ጽዮን ልጅ ሆይ ዘምሪ፣ እስራኤል ሆይ ኢልል በይ። የኢየሩሳሌም ልጅ ሆይ በፍጹም ልብሽ ሐሴት አድርጊ፣ ደስም ይበልሽ። እግዚአብሔር ፍርድሽን አንስቶዋል። ጠላቶችሽን ጥሎዋል። የእስራኤል ንጉሥ እግዚአብሔር አምላክሽ እግዚአብሔር አምላክሽ አለ። ከእንግዲህ ወዲህ ክፉ ነገር አይታይሽም። የጌታ ስም የተባረከ ይሁን። መቃን ዋቀዮ ከን ይፈታን ያተው ከላነትዩ ዱቢ ከን ዋቀዮ ከን ይብሱ። ዋቀዮ ንት ድበታ ዋቀዮ ስት ድበታ በለስ ተቆበለቲኮ ዋቀዮ ንት ድበታ እግዚአብሔር ይናገራል። ጸልየን ይሄንን ቃል እግዚአብሔር እንዲያበራልን እግዚአብሔር እንዲናገርን ጸልያለን። ዋቀዮ ከንት ድበታ ትንቀረና ጎፍታ ገለኒ ወከኒ ጉዳን ሲፈቶ ዋቀረት ለፈረቱ ኡልፋድ ጎፍታ ዋቃ ለፋው ኡልፋድ ቶላ ገራን አርጃውንቱማ ገለቶን
የሰማይና ምድር ጌታ አባት ሆይ ተባረኪ፣ ክብር ተመስገን። ስለ እኔ ስለ ወገኖቼ ተባረኪ። በዚህ ሰከንድ ደቂቃ ውስጥ ለእኔ ለወገኖቼ ልትል የፈለግክ ከሰማይ ሰማዕት በጌታ በኢየሱስ ስም ቃሊን ላኬ፣ ፈወሳቸው፣ ከጥፋታቸው አዳናቸው። ቃሊ እንደሚናገር በጌታ በኢየሱስ ክርስቶስ ስም ስልጣን የሚያድን የሚፈውስ የሚያጽናና የሚያነሳ ከላይ ከሰማይ ካንተ ብቻ ነውና በጌታ በኢየሱስ ክርስቶስ ስም አምላካችን አባታችን የሚያዝኑን የሚያጽናና የወደቁን የሚያነሳ የታመሙን የሚፈውስ የተሰበሩን የሚጠግን በጌታ በኢየሱስ ስም ቃሊ ላክሪ፣ ፈውሰን፣ አድነን። ዱቢ ነመ ባይሱ ዱቢ ለፋ ነመ ካሱ ዱቢ ገደቲ ነመ ጀጀቤሱ ሱኬ ጅራ ያዋቀኝ ዱቢ ሳ እርጌ ኢሳም ፈይስ ጀረኔ ዱቢ ጌ ነከ ዱበተን ዱቢ ኬ እርጌ አናቲ ፈቦሎ ተኮ ፈይስ ሰሜ ቀጠጆ ይሮን ሁንደ ኬኝ ረክበን ዋን ድበቹ በርባድ ዋን ወጀቹ በርባድ ሁንድም ትዩ እርካ ተኮ መሌ ወጀት እርጋን ዲና መጫፉሪ ሀማ መቃ ኢየሱስ ክርስቶስን ከርኩተን ያተው ጉረቆራ ጉረቦሎ ተቆራ ሰሜ ከነራ ቀሌንሰ ከነራ ከነጣ መነታ ኒ አፉራ ሀማዳ ኃይላት ስልጣናት በጌታችን መድኃኒታችን በኢየሱስ ክርስቶስ ስም ስልጣን አየር ላይ የሚሰሩ መናፍስቶች ሁሉ ይቃጠሉ። የእግዚአብሔር ኃይል የእግዚአብሔር ቃል በኃይል በስልጣን ይገለጥ። እግዚአብሔር ሆይ ተናገር። የልቢን ፈቃድ የልቢን ሀሳብ ለእንዳንዳችን በጌታችን መድኃኒታችን በኢየሱስም አካፍል። በጌታ በኢየሱስም የምታደርገው ሁሉ ለክብሬ አድርገው። በጌታ በኢየሱስ ክርስቶስ ስም መቃጎፍታይ ሲሆን ተጎትም ተሳልተን ጌታ አሜን። ዋቀዮ ጉድሴ ስና ይብሱ ዋቀዮ ጋሪዳ እዶ ከነት ድብኒ ዋቀዮ ራ ራጅቸ ሲፎኒያ ሲ አንትዩ እንድበታችሁ ለሰላሳ ሰበስራኤል ከጀደ ትድበት ጀቹ ሰገሌን ኩን ሰገሌ እኙ ትድበተ ምትሬ ሰገሌ namota attamitta kadubate dubata sagalen kuni ya namota tsion sagale gemachu agesis ya saba israel sagale kesan guddisa olkasa ya namota yerusale dara kesan kuma gemada gemadu kesanis beksisa geraita ya namota tsion e ለጽዮን ነው እግዚአብሔር ሲናገር የነበረ፣ ደስ ይበልሽ ይላል እግዚአብሔር። ጽዮን ደስ ይበልሽ፣ ገመድ ይራ ጽዮን ይሁን ሰገሌን ገመቹዳ ዋቀዩ ቡኬ መሌ እንጅሩ እጆ ዋቀዩ ቡኬ ጅረ እጆ ዋቀዩ ቡኬ መሌ ነመ ቡኬ እንጅሩ እጆ እዷ አደብራራ ሰገሌን ገመቹዳ አርፉ እንደንደው ሰገሌን ጀጀብን አርፉ እንደንደው እጆ የመጽናናት ቃል ከእግዚአብሔር በስተቀር ከሌላ ቦታ ሊመጣ አይችልም። የሚያጽናና እግዚአብሔር ነው። የሚያጽና እግዚአብሔር ነው። ሰላም ሰጪ እግዚአብሔር ነው። ጤና ሰጪ እግዚአብሔር ነው። ያዘነችን ጽዮንን እግዚአብሔር እንዲህ አላት፣ ደስ ይበልሽ አላት። ጽዮን ሸገድቴ ቲዋቀዮ ከሴድ ትድበቴ ጭ ራጅቻ ሲፎኒያ ሲድ አንካሴት ትድበቴ ገመዲ ጭ ያ ኢየሩሳሌም ገመዲ ያ ጽዮን ገመዲ ጭ ዋቀሽ ገመዲ ገመዲ ያነመ ዋቀዮ ገመቲ ዋቀዮ ሰስት ፈረደ ምስራ ካሴራ ገመቲ እግዚአብሔር ፍርድሽን አንስቷል። ደስ ይበልሽ አላት። ከልብሽ አሴት አድርጊ እልል በይ አላት። ኢየሩሳሌም ለኢየሩሳሌም እልል በይ አላት። ኢየሩሳሌም ገመድ እልልች ፍርድ ከስራ ካሴራ ሰስት ፈረደ ምስራ ካሴራ ገመቲ አሜን ሃሌሉያ። የጽዮን ልጅ ወይ ደስ ይበልሽ አላት። ያነሞተ ጽዮን ሰገሌ ገመቹ አገሲሳ ያነሞተ ዋቀዮ ዋቀዮ ሰገሌ ገሰን ገመቹ ዳና ገሲሳ ፍርዲ ሲንት ፈረደን ሰዲን ገሰን ሲንት ፈረድ ገልገላ ገነማ ሲዲ ገሰን ሰገሌ ፍርዲ ሲንረድርበት ዋቀዮ ሲንራ ካሴ ረበለሰ ኮበለቲኮ ኢየሱስ ክርስቶስ ይዳን ፍርድ ስራካ ፈሜራ ሚርክራ ባቱና ሃሌሉያ። በጌታ በኢየሱስ ስም ባንቺ ላይ የተፈረደ ባንተ ላይ የተፈረደ ፍርድ ተረስቷል። ለምን ሲባል ኢየሱስ የእግዚአብሔር ልጅ ካንተ ላይ ካንቺ ላይ አንስቷል። በሰው ላይ የተፈረደ በተለይ በኃጢአት በሰው ልጅ ላይ የተፈረደ
ኃጢአትን ከማንም በምንም አይነሳም፣ በጌታ በኢየሱስ ብቻ ይነሳል። ጽዮን ጽዮን አለ እግዚአብሔር፣ አትፍሪ። በቃ ከእንግዲህ ፍርድሽን እኔ አስወግጃለሁ አለ እግዚአብሔር። ስስት ፈርደ ንስራ ካሴ አሜን፣ ሃሌሉያ። ኦበሌሰ ኮበሌቲኮ ዋቀይ ስስት ፈርደ ንስራ ካሴ በአንቺ ላይ ተፈረደ፣ በአንተ ላይ ተፈረደ። እግዚአብሔር ፍርድ አንስተዋል። እግዚአብሔር ሰው ማለት አይደለም እኮ እግዚአብሔር አነሳ ማለት፣ እግዚአብሔር አነሳ ማለት ያንዴ የመጨረሻ ጊዜ ማለት ነው። ፍርድ ማለት ቀላል አይደለም። በሰው ልጅ ላይ ነበረ ክርስቶስ ሳይመጣ በፊት ማለት ነው። ሞት ነው ሰው ላይ ልጅ ላይ ተፈረደ። በቃ መሞት ትሞታለህ ነው የተባለ ማለት ነው። ግን ዛሬ በአዲስ ኪዳን ጌታችን ኢየሱስ ክርስቶስ ምን አንስተዋል? ከኛ ላይ የሞት ፍርድ ከኛ ላይ አንስተዋል። አራዲ ለባጋንዶስ ሃሌሉያ አሜን። ፍርድ ዱአ ስራ ካሴ ጅራ ኢልሚ ዋቀዮ ከኳራ ከነ ከሰተቾ ሰልፋ ሚቴቾ ፍርድ ስረካ አመጅ ሰስት ፈርደ መሰለ ራካ ባሜ ዋቀዮ ተሰገለ ሳዲንጀ ነማቱ ወልጀጀቤሶ ጀደ ነማቱ ኦብጀጀቤሶ ጀደ ሰገለ ከነ ዱባ ታሚቲ ሰገለን ኩን ሰገለ ዋቀዮቲ ያ ነሞተ ጽዮን ሰገለ ገመቹ ደገስሳ ያ ኢስራ ያ ሰባ ኢስራኤል ሰገለ ከሰም ጉድሳ ኦልካሳ ያ ነሞተ ኢየሩሳሌም ራ ከሰም ዱማ ገመዳ ገመቹ ከሰም ቤክስሳ ከለኒ ዋቀዮ ትፈታ አቃን ዋቀዮ ከኔ ድፋም ያጣው ያ ጽዮን ልጅ ጽዮንን እንደዚህ ያላት እግዚአብሔር ጽዮን ልጅ ሆይ ዘምሪ፣ እስራኤል ሆይ እልል በይ፣ ኢየሩሳሌም ልጅ ሆይ በፍርድም ልብሽ በፍጹም ልብሽ ሐሴት አድርጊ፣ ደስም ይበልሽ ደስም ይበልሽ። እግዚአብሔር ደስ ይበል ካለ ደስ ይበል ወንድሜ፣ እግዚአብሔር ደስ ይበልሽ ካለ ደስ ይበልሽ። እህቴ ደስ ይበሉ በእግዚአብሔር። ጳውሎስ ደግሞ ስናገር በጌታ ደስ በላቸው። አሁንም ደግሜላቸዋለሁ፣ ደስ በላቸው። በዓለም አላለም እኮ፣ በሁኔታ አላለም እኮ፣ ባላችሁ ነገር አላለም እኮ፣ በሚበቃቸው ባላቸው ነገር አላለም እኮ፣ በሰላማቸው በጤናቸው እኮ አላለም። በጌታ ኢየሱስ ክርስቶስ ጌታ ነው። ጌታ እኮ አይለወጥም። ሁሉ ይለወጣል፣ ሁሉ ይቀየራል። እዚህ ዓለም ነገር በሙሉ ይቀየራል። ትናንት እንዳያቸው አይደለም፣ ይቀየራል፣ ይለወጣል። የማይለወጥ ጌታ ብቻ ነው ዘላለማዊ። አሁን ቢሆን ለሚመጣ ማለት ነው። አመተው ሰርፍቱት ኢየሱስ ክርስቶስ እንጅጅረም ሃሌሉያ። ፍርዲ ስራ ካሴራ ሰስት ፈረደሜ ስራ ካሴ እንጅራ ገመድ ፍርዲ ቱረ ጅራ ጽዮን ረ የረው እንድማ አጭቁ ኢየሩሳሌም ረት የረው እንድማ ሙርቴ ቱረት ሙርቴ ፈሜ ቱሬ ኢሰ ስራ ካሴረ ጀደ ዋቀዩ ራጅ ቸተርጌ ሲፎኒያስን ተርጌቲ ስራ ካፈሜራ ገመዲ ጀደን ኢልልቲ ጀደን ፍርድ ካንቺ ላይ ተነስ አንስቻለሁ። ኢልል በይ ደስ ይበልሽ አላት ኢየሩሳሌም ማይራዶኒያ ሃሌሉያ። ዛሬ ኢየሩሳሌም አንቺ አንቴ ጽዮን አንቴ ነው አንቺ ነ ስለዚህ እግዚአብሔር ምንድን ነው በአንቴ ላይ ተፈረደ? በአንቺ ላይ ተፈረደ ምንድን ነው? ማልቱ ስረት ምርቴፈም ስራ ካፈሜ ረጀዳ ዋቀይ እኒ ስረት ምርቴፈም ስራ ካፈሜ ረጀዳ አርከ ዋቀዮቱ ስራ ካስ አርከነ ማለት የእግዚአብሔር እጅ ባንቴ ላይ ባንቺ ላይ ተፈረደ፣ ፍርዳን ስቷል። ማይ ራዴኔ ሜሲ ሃሌሉያ። እግዚአብሔር በእውነት ታማኝ ነው። እንደተናገረ አድራጊ እግዚአብሔር ብቻ ነው። ዋቀዮ እጉማ ማናማ አከዱበት ተቀነጀቱ ዋቀዮ ዱዋ ገመዲ ጀሬ ዋቅ ማን ቤትስኝ ዋንተ ይት ሙርቴ ፈመት ጅራ ዋንተ ሙርቴ ፍርዲ ረት ደበር ፈመት ጅራ ከናብ የረውንድ ማጽዮ ያዳ ያዳአ ደደን
deddeebiti jechuudha. Kanaaf Waaqayyo maalittiin jedhee gammadii jedheen. Isa sitti faradame sana Waaqayyo sirraa kaaseera. Diinota keessirraa deebiseera. Lakkoofsa 15 irraa. Isa sitti faradame sirraa kaaseera. Diinota keessirraa deebiseera. Paanchi laayi tafarrade firdaan sichaalo xalaatochi ishiin demoo paanchi laayi mallishee aanu. Xalaatiin kaanteelaa egzaabeer mallisoowwan. Xalaataallee iskazaaree diras baanteelaayi paanchi laayi minnagar yifirdi qaalaallee egzaabeer aansitoowwan. Amma irraatti murtee sirratti murteeffame diinni waan sirratti murteessee haasa'u jira firdii sirra jira Waaqayyo sirraa kaasee. Firdii kan namarraa kaasu waan murteeffame kan namarraa kaasu Waaqayyoodha. Biyyi lafaa namatti murteessa seexanni murteessa. Namni illee sirratti murteessa Waaqayyo garuu sanamni sirratti murteessu sirraa kaasa. Maaliifii bara sana keessatti Israa'eel rakkina dhiphina baay'ee keessa jiraatu maaliifii garasiin ishee lolu garanaan ishee lolu asiin ishee waraanu achiin ishee waraanu. Ollaan ishee waraana ture jechuudha. Ollaa irraa waraansa qabdi. Anna Waaqayyo garuu maal godhe sirraa kaaseera jedhe Waaqayyo. Sasitti murteeffame sirraa kaaseera. Tarii wanni dhaqanii iddoo mana murtii dhaqanii irratti murteeffame kana booddee kuni kana qonni kee jedhame irra kaa'ameera ta'a. Daangeffamtee itti jechuudha. Isa sirraa kaaseera jedhe Waaqayyo. Waleessa koo obboleetti koo dhugaan dubbachuudhaa fi firdiin nurra kaa'amee ture salphaan turre. Du'a sinuma duuta isa jedhame sana isa daamiin jedhame sana jechuudha. Kiristoos Yesuus dhufee nurraa kaasee jechuudha. Isa dhugaa dubbachuudhaaf har'anaaf isinirraa du'i nurraa kaafameera jechuudha. Namni du'a itti murteeffame abdii hin qabu yeroo hundumaa. Du'a yaadaa deema jechuudha. Du'a jechuun bakka isa dhumaa jechuudha. Firdii du'aa jalaa Yesuus Kiristoos du'ee du'aa ka'ee nu baase. Firdii du'aa jalaa Yesuus du'ee du'aa ka'ee si baase. Warra haduuna halleluuya! Yesuus Kiristoos gooftaa. Yemootti firdi bazii baaddis kidaan. Babuluu kidaan laayi baaddaa murqat mikinaati yemaxxaa majammaraa so'u. Saayittaasas qartoo yoo deqe. Baaddaa mimaxxaa margam Yesuus Kiristoos addisuu addaan mattoo enyaa laayi aansitoowwan. Yemoot firdi maalat na'u. Mamootiin timootaallee tabaalee'u maalat na'u. Timoochaalleesh. Timootaallee tabaalee'u. Ya firdin moot kaneen laayi kaanchii laayi egzaabeer lijii Yesuus shiruwaadha. Amen. Halleluuya. Bamaannin sa'u. Babeetasab bazamadi. Baganzab. Yemmaayishaar Yesuus kanee kaanchii laayi yezalaalan moot shiruwaadha. Raayidiima haskerevandoos halleluuya. Tsiyoon alee egzaabiheer atti firii. Lamin sibbaal firdishin aansichaalo. Waanchi laayi tafarradee waan aansicha xalaatochiin demoo xiyyaalo. Silasi dasi balish ilil bayi Yerusaalem bichi wayaala. Ilil bayi. Ilil. Mina maan indeet aayina sawnaun. Ilil yemmil yeta dasatee sawnaun. የምስራች ቃል የሰማ ሰው ነው። ሰገሌ ገመቹ ቀን አገይቱ ኢሊል ቸይቹ ኢሊል ኢሊል ቸይቹ እንደረ ኢየሩሳሌም ኢሊል ኢሊል ማሊፍ ጀናን ጂኖ ተከስ ራዴብ ሲራ ዋቀዮ ሞቲን እስራኤል ሲወጅን ዋንጅሩ አትሲ አቺ Wantama in sodat meka ravadonias ye israel nugus kanchi gar silalle kan gidi odi kefunatti fari wandine ehite kamu gidi kefun atti faru kefun jabeher kefun malat abanno kan gidi kefun atti fri ale Si'achi waan hamaan sodaatu ka'uun baala kifuu natti bari. Mannin Tsiyooniin Yerusaalem illiti. Anchi antee Yegzaabeer illiti.
ደሙን አፈሶ በደሙ ገዝቶ የራሱ ያደረገ አንተ አንቺ የእግዚአብሔር ልጅ ነሽ። ነይ አትፍሪ፣ አትፍራ። ለምን ሲባል እግዚአብሔር ካንቺ ላይ ሞትን ፍርድ አንስተዋል። ሎዲናስ ክሬደላ ፋያስ ሃሌሉያ። ማለቴ ፈሜ እሰ ስራ ከአሜ ፍርዲድዋ ማለቴ ሰ ኢየሱስ ስራ ቃሴ አሜን ሃሌሉያ። ኩዳ ጃረተ ከስ ጉያ ሰነት ነሞን ጽዮን ያ ኢየሩሳሌም እንሶዳቲም ሀርኪ ኬስ ለዋሰኤ ከን ገድረረው እንታይ በዛን ቀን የጽዮን ልጅ የኢየሩሳሌም ኢየሩሳሌም አትፍሪ። ለምን ሲባል እግዚአብሔር ከአንቺ ጋር ነው፣ ከአንተ ጋር ነው። ወገኔ አትፍሩ፣ ወገኖች አትፍሩ። እግዚአብሔር አለ፣ እግዚአብሔር አለ። በቃ አሜን። ሀርኪኬ ላፌ ከን ለዋሰ እንተይን ወንተር ከነማ ለዋሰ ሱባየቱ ጅራ ከነር ከነማ ገር ደብ ሱባየቱ ጅራ ነመከ ሚተር ከሳ ወልቀበት ነማ አከሚት ነመር ከሳ ወልቀበት ነመር ከሳ ጀባቴ ሀርኪ ኢየሩሳሌም ፊ ሀርኪ ኢየሩሳሌም ፊ ሀርኪ ጽዮን ላፌ ገረረ ሀርኪኬ ከን ላፌ ከን ለዋሰ ገደቡ እንተይን ጀሬ ዋቀይ እጅሽን አብርቺ ከእንግዲህ እኔ መጥቻለሁ አለ እግዚአብሔር። ዋው አሜን ሃሌሉያ። እጅን የሚይዝ እግዚአብሔር እጅሽን የሚይዝ እግዚአብሔር የሚደግፍ እግዚአብሔር ለአንቺ ለአንቴ መጥተዋል። በዚህ 2022 ኢየሱስ ክርስቶስ ጌታ ነው። ላኩም ለማብድ ደሚ ለማከና ዋቀዮ ርከ ከሰላፌ ገረረ ወልቀቡዱ ፍ ፍርዲ ስረካ ማለ ስራካ ሱዱ ፍ የሮገመቹ የሮ ኢሊሌ ሲጣ ማሊ ጀና ዋቀዮ ቱ ፍርዲ ስራካ ሲ ወይቸ ስረደ ገደስ ብራዴ ሀርኪ ከለ ዋሰይ ገድረረ ሀርከ ከሰለ ዋሰይ ገድረረ ገደ በሰነቲ ሀርኪ ከለ ዋሰይ ሲጭ ከን ገደ በ ከንገረረው ይንታይ እንጂ ለዋቀይ ጽዮንዳ ኢየሩሳሌም ተቀበለ ይባል ወንተር ከሸላፍ ሱትሬራ ዋነር ከሸ አከለዋሰው ጎዱ ቱሬራ ዋቀዮ ገሩ ከሰደ ሀርኪኬ ካለዋሰ ይገድ ፈረው ይንታይ እንጂ ለቆሰ ቁጥ ዞር በራታ ከሰ ዋቀዮ ጎፍታን ሲወጅንጅራ እኒ ኦልቹ አንጎ ቀበስ እኒ ኦፍራቡ እስቲ እንገመደ ያለለሳቲን ገብ ሲከን ያለለሳቲን ገቢ ሲከን አከ ወረጉያ አያነ በከማት ገመደኒ ስቲ ገመዱ ሳስ ሰገሌሳ ኦልፉ እ ሂንአገስሳ ሃሌሉያ አሜን። ዋቀዩ ጎፍታንኬ ዋቀዩ ጎፍታንኬ ስትገመድ ዋን ከለሰ ደርቴሰና ዋን ገድቴሰና ሁንዱ በሳ ዋቀዩ ሲራን ፈቼ ሳይቶ ሰበም ንሳ ዋቀዩ ቂጥ ማት ጅርቱን ንፋ ነማቱ ሀርከ ዋቀዩ ቀበይ ገረኬ ፍደቱን ተይን ዋቀዩቱ ሀርከ ከድፌ ቀበይቶ ዱከና ኬሳ ለፈናሚ ነገር ከሰት ጽዮን ኦከቴ ቱሸን ቦሱ ቱሸን ገድቱ ሀርኪሼ ላፌ ገረረኤ ገድቴ ለጴንሼ ኩፌቱ ጅሩ ዋቀዮ ገሩ ከስት እንጀ ገመድት እንጀ ደርፌ ኩመተሳ ዋው ሃሌሉያ። በድንገት እግዚአብሔር መጣና ጽዮኒን ደስ ይበልሽ አላት። ደስ ይበልሽ ለምን ማን ነው እንደዚህ ያለ? እግዚአብሔር ራሱ ነው የፈጠራት፣ እግዚአብሔር የመረጣት እግዚአብሔር ነው እንደሱ አላት። ዋቀዮ እንሲ ፍለቴ ኮር
inni kan saasi godhate inni addaan si baafate maal siin jedha beetta gammadi siin jedha tarii waanna si gaddisiisu jira laa garuu waaqayyo gammade dubbiin galagaleera waaqayyo gammade leera gammadi waaqayyo gammade ennaan hun jedhe gammaduu qabna jechuudha zaabir dassi balaachoo kaalee anyaa dassi maalataa lebbe badassaachin seexaan hazaluun ይዞ ይሄዳል ይጠፋል ማለት ነው ስንደሰት ማለት ነው ሰይጣን የቅዱሳን ደስታ አይወድም ኢብን የቅዱሳን ፊት መብራት ራሱ አይወድም ምክንያቱ የእግዚአብሔር ቃል ሲናገር የልብ ደስታ ፊት ያበራል ይላል ልባቸው ሲደሰት ፊታቸው ይበራል ሰይጣን ፊታቸው መብራት አይፈልግም የቅዱሳን ፊት ይበራል ከኢየሱስ ክርስቶስ የተነሳ ጨለማችን ካበራ የተነሳ ኢየሱስ ጨለማችን ስላበራ ፊታችን ይበራል። በቃ ቢኖር ባይኖር ሰው ብዙ ጊዜ ማለት ነው የሰው ደስታ በጤንነት አይለካም የሰው ደስታ በሁከት በብርና በሌላ ነገር የሚተካ የሚለካ አይደለም ከክርስቶስ የሚመጣ ደስታ ማለት ነው ኢብን አፍታሞች ሰላም ያላቸው አይደሰቱም አይረኩም ኢየሱስ ክርስቶስ ግን እርካታችን ነው ደስታችን ነው በሱ እንተኛለን በሱ ደግሞ እንነሳለን ተኛው አንቀላፋው ተኛው እግዚአብሔር ደግፎኛልና ነቃው አለ ዳዊት አቦ እግዚአብሔር ስለደገፈ እኮ ነው የምትነቃ ንቃታቲ እኮ ከክርስቶስ ክርስቶስ ረደገፈና ስንቶቹ ተኝቶ ቀርተዋል አንድ እንዳይመስላት ነረፈ ነሙገል ነረፈ ዋቀዩ አንተ ነህ እርክሴም እንደማከ ጀብ ዳዊት እንዴ ስርቲ ዋቀዩ ወዴ ቤኩ ዳዊት አከሰረ ልባቸው ከምኔ ከንደመኔ ሰበባው ዋቀዩ ነው ጅንጅሩ ጀቻ ራፍቴ ከንደመጤ ሰበባው ዋቀዩ ሲው ጅንጅሩ ጀቻ ለቆሰ ኩዳ ሰደትራ ዋቀዩ አማሲ እኒ ኢሳን ዋሙን ዋም ዋቀዩ አማስ አኒ ይየሳኒ ዋማናስ ወባናሳኒ የሎ ኢሳ አካ ባአ ኢሳንቲ ኡልፋዴሲ ኢሳንራ ንንካሳ ይያ ኢሳኒ ወዋናሳኒ ኢሳካ ባአ ለዮ ኢሳንቲ ኡልፋዴ ኢሳንራ ንንካሳ አዛናቾን ጭንቀታቾን 18 ላይ ማለት ነው አሰናቾን እንቀጣቾን በነሱ ላይ እንደሸክም የከበደው በነሱ ላይ አነሳለሁ አለ ከማን ላይ ከኢየሩሳሌም ላይ የከበደው ሸክሙዋን ምን ሀዘኑዋ ሀዘኑዋ እንደሸክም ከብዶ ነበር ኢየሩሳሌም ላይ እንደሸክም የከበደው ምንድነው ሀዘኑዋ እግዚአብሔር አነሳዋለሁ አለ ዋው ዛሬ ወንድሜ እህቴ እግዚአብሔር ሸክም እንደሸክም የከበደው አዘኒሽን አዘኒክን እግዚአብሔር ያነሳል አነሳለሁ እኮ ነው አለ አነሳዋለሁ በቃ በአሰ ስትተ ገደ ስት ኡልፋት ሰነጀረ ዋቀይ ስራንካሳ ስራንካሳ የሎ አከባ ስት ኡልፋት ሰነ ስራካሳ ለዮ ዋንተ ነ ማለ ይያስስ ስራንካሳ ገደ ዋቀይ አቦ ዋቀዮ ገረላፈሳ እግዚአብሔር እኮ ይራራል አቦ እግዚአብሔር እኮ ቅርብ ነው እግዚአብሔር እኮ እንደ ሰው አይደለም እግዚአብሔር እኮ አይለወጥም ዋቀዩ እንጅጅረም አከና ማስሚት ለከሰደ ጽዮን ይነሮ ተኮ ዋቀይ ጽዮን አከሰደ ተርበት ፍትቹ ዋቀዩ ነው ራምፈት ይራጀት እና ዋቀዩ መከሰጀ ጽዮን ጀት ዋቀዩ ነው ራምፈት ይሮጀት አተመቲን ሲራምፈቹ ደንዳ ታሰንደንደ ወደ ዋቀይ በሩ አርከ ኮረጠን ሲጫፈ ጀለ ካናፉሲ ራምባቾ እንደንደ ወይ ማለቱ ረበቱ ሲንከረብራራን
harkan ittiin hojjadhu irrattan si qabadhee jira jechuu isaati. Siinan hojjadhe iyyuu jechuu isaati. Obboleessa obboleetti ati harka Waaqayyo irra jirta. Hin irraanfatamu. Na irraanfate na dagate hin jedhin Waaqayyooti. Maal jedhe asirratti dubbiin Waaqayyoodha? Boqonnaa sadii lakkoofsa 14 raajichi Sifooniyaas kun yeroo dubbate jalqabumatti jechuun ittumaan gala maal jedhe yaa namoota Siyoon sagalee gammachuu dhageessisaa jedhe yaa Israa'el jedhe sagalee keessan guddisa ol kaasa yaa namoota Yerusaalem garaa keessan hundumaan gammadaa gammachuu keessan beeksisaa halleluyaa. Gammachuun Waaqayyo keessa jira. Agoo gammachuun kee Waaqayyoodha. Dassi balish alaati. Dastaachin Egzaabiheer nau. Huneeta adellem, yemmiyoona adellem, bazi zaman, bazi amat, bazi sa'atu ust, yoone alle adellem dastaachin. Dastaachin Egzaabiheer. Ba Egzaabiheer ejjin yaalle. Hulli gise Egzaabiheer la sa'u liji mindin nau? Dasta nau. Azan illeu Egzaabiheer. Seetan በተለያየ መንገድ ሀዘንን ቢያዘጋጅ ለሰው ልጅ ማለት ነው። እግዚአብሔር ግን ለሰው ልጅ ምን ያዘጋጃል? ደስታ። ኢብን የሚገርማችሁ ማለት ነው ደስ በልሽ የሚል እግዚአብሔር ከልቡ በቃ ኃይለኛ ደስታ እልል በይ። ከደስታ አልፎ እልልታ። ገመቹ ረደርዴ እልልቹ እልልቺ መስ የለም እትድበት ኢየሩሳሌም ሸገድተትኒ ጽዮን ሸገድተት እንደለች ትሮዋ ማለት ጀናል ዋቀየ ተፍርዲ ስራካ ስትፈርደ መሰረ ስራካ ሰጅራ ፍርዲ ስራ ተፈርደ መካፈ ማለት ጅራት ይዩ ገመዲ ጀል ኦበለሰ ኮበለቲኩ ታሪ ማልቱ ስትሙርተ ፈመጅ ራስ ስራካ ፈመረ ጅራ ዋቀየ ራይዳ ማሴክ ሬቨንዶና ባንቺ ላይ ባንቴ ላይ ተፈረደ ነገር አለ ምንድነው የተፈረደብኝ አንተ ላይ ተፈረደ ምንድነው? እግዚአብሔር አንስቻለሁ ያለ ነው። አንስቻለሁ። በቃ እግዚአብሔር አንስቷል አንስቷል በቃ። አንስቷል። በአንተ ላይ የተፈረደው ፍርድ አንስቷል። በአንተ ላይ የተቀመጠው ሸክም አንስቷል እግዚአብሔር። ሸክም አለ እስካሁን ዛሬ ድረስ። አሁን ግን እግዚአብሔር አንስቷል። በዚህ ሰከንድ ደቂቃው እግዚአብሔር እንደተናገረ አንስቷል። በአንቺ ላይ የተቀመጠው የከበደው ሸክም ስድብ እንደ ሸክም የከበደ ስድብ አለ እግዚአብሔር አንቺ ላይ አንስቻለሁ አለ። ሀርክኬ ላፌ ለዋሳዬ ከንገድ ደረው እንተኝ ተዋቀሽ ዋው አሜን። ሀርክኬ ኦልካሲቲ ገለቴ ፈድዋቀዮን ከንገዳን ሀርክኬ ለዋሴ ከንገዳን ሀርክኬ ገድረረ አመርከኬ ኦልካስ የረዋቀዮት ዋቀዮን ገለቴ ፈድ ማለት ሰስት ፈረደ ነው ዋቆ ሲራቃሴ አሜን ሃሌሉያ። ሀርኪ ገዳለው ዋሰ ሀርኪ አቤ ገረረ ዋን ፉዱ አቤ አንጋራ ተቹ ዋቀዮ ከን አርክቸ ሰነትዩ ሀርኪ ጌሲ አተደ ዋቀዮ ለዋሰ ኤከን ገዴ ቤከን ገረረው እንተ እንጀል አይባ ኢላ ቦንታዲና አሜን። እጅሽ አይዳ ከዚህ በኋላ እጅሽ እግዚአብሔር የደከመ እጅሽን የደከመ እጅህን እግዚአብሔር ለማንሳት ወደ ላይ ቀና ለማድረግ መጥቷል። ስለዚህ እስከዛሬ ድረስ እጅህን አንስቴ እጅሽን አንስቴ እግዚአብሔር እንዳታመሰግን ያደረገ በሙሉ ሀዘን ካንተ ሄደዋል ካንቺ ሄደዋል። ፕሬስ ክሌፓ አዶኒያስ ሃሌሉያ። ዋቀዩ ትከለን ጉዳና ተው ባየ ዋና ማዲቡ እድዋ ካናት ድብ ዋቀዩ አማተ ረንሳይ ደከ በረ ገመደ ዛይ ናሚ ኦሮ ገመዱ ማልታ እንፋርፋተ ድብ ዋቀዩ ማልጀራ ካን ገመደ አፋርፋ ኦበለሳ ኦበለቲ ገደከ ዋቀዩ ገረፋርፋ ጅጅራሜ ራቾ ድብን ገለገሌ ራቾ ሙርቲን ስራተ ደበርፈ መስል ስራ ካፈሜ ራቾ አባር ስራ ካፈሜ ራቾ
arrabsoon inni akka ba'aasitti ulfaate sun sirraa kaafameera jechuudha. Yoo waaqayyo sirraa kaase kan deebisa sirraa kaa'u hin jiru jechuudha. Ba'aa waaqayyo sirraa fuudhee namni sirratti deebisuu hin danda'u, diinni sirratti deebisuu hin danda'u, akka kee kaleessaatti yaaduu hin dandeessu. Waaqayyo seenaa kee gaddareera waanta ta'eef jechaadha. Harki kee lawwaasa'ee kan gaddeebi'u hin ta'u si'achi jechuudha. 2022 kana keessa harka keessa lawwaasa'ee waaqayyo ol qabuu dhufe abbee maal jettee ree? Maharraadu! Halleluyaa! Obboleettii koo waaqayyo gaa lawwaasaa harka keessa gaddeebi'ee gararraa sana ol qabuu dhufe abojjabeessu dhufe harka isaa jala kaa'ee oosaayidi! Halleluyaa! Si'achi harki kee laafee gadi rarra'u. Harka kee keessaa si'achi waan dhabdu. Harki laafee gadi rarra'u yeroo hundumaa yeroo duwwaa ta'uudha. Harka ulfaataa qabda si harka kee keessaa waa qabdi. Ma irra baantoonaa. Zirra haduula haddee maaskireen baantoos. Halleluyaa! Yeraa hidoo maaskilee baantaaliyaas. Kan duwwaa sirratti haase. Kan duwwaa mana keettaa ta'e si'achi sirratti hojjechuu hin danda'u. Waaqayyo sirraa kaasee seenaan kee aareffameera. Jaabeel taarikiin taarikishiin lawwixaal kan gidii oodii baantii laa italaallafe yemooti furti. Jaabeel aansi to'aale. Baqa hallaqe. Jaabeel tawaagi na simu jaabeel na. Waaqayyo lalaala goota jabaan. Waaqayyo sinaa eebbisu. Waaqayyo gaarii dhaabboo. Yaa namoota Tsiyoon, sagalee gammachuu dhageessaa yaa saba Israa'el, sagalee keessan guddisa ol kaasa. Yaa namoota Yerusaalem, garaa keessan hundumaan gammadaa, gammaduu keessan beeksisaa. Beeksisi! Mana kee keessatti beeksisi, ganda kee keessatti beeksisi, naannoo jirtu keessatti beeksisi. Waa ta'eera hin jedhu, waa sii godheera Waaqayyo. Salphaa ammatti asirratti murteeffame sirraa kaasee raabbee. Eeyyee! Baanchii laayi, baantee laayi tafarrade firdi Egzaabeer aansitowaan dassi balii, dassi balii. Ilil baluu Egzaabeer tilliq na'u. Ameen! Gammadaa! Gammachuu keessan Waaqayyo duratti dhageessisaa. Nama foon uffate hundumaa bukkeetti iyyuu beeksisaa. Sababni isaa Waaqayyo sasirratti faradame sirraa kaaseera. Sasitti faradame Waaqayyo sirraa kaasee obboleettiitti obboleessa. Ma'ikirra bantaliina. Halleluyaa! Raajicha takkas jedhe dhufe Tsiyoon jedheen Waaqayyo sasirratti murteeffame sirraa kaaseera jedhe. Obboleettii Waaqayyo sasirratti murteeffame sirraa kaaseera. Obboleessa koo Waaqayyo sasirratti murteeffame sirraa kaaseera. Ilaa arrabsas akka ba'aasitti ulfaate sanas Waaqayyo sirraa calaaseera. Maayirraa duula beenbeenaas. Halleluyaa! Indas shakim ya kabbade sidib, baanchi laa ya kabbade sidib Egzaabeer aansi to'aal. Halleluyaa! Aansi to'aal Egzaabeer baantee laa ya kabbade aansi to'aal. Baantee laa yaa saasabee nagar, qallalii tamittaa salaasii laa'uu nagar Egzaabeer kaantee laa ya kaanchi laa aansi to'aal. Inqalfiin kaantee haaraa qe'uun Egzaabeer kaantee laa aansi to'aal. Ya salaam inqalfii tatanyaallee, basalaamti tanyaallee, basalaamti nassaallee. Kaman gadi laa teqammata hin qabaat Egzaabeer aansi to'aal. Guttoon Egzaabeer naqaloo halkatiin lafiitti. Tiikoo taayyaan daalayeen baandoos. Halleluyaa! Maallaa inni fuula kee dura jiru Waaqayyo kaaseera siin jedhaa abbee. Yes! Amen! Ka fiila fiitii teqammate mindinnoo su Egzaabeer aansichaalloo bilawaal. Aansichaalloo attaa ganyawun ka'uun gwaala. Egzaabeer aansi to'aal. Yaanassaa Egzaabeer ejjinoo. የሰው እጅ አይደለም ዳግም አገኛለሁ ብለህ አታስብ። እግዚአብሔር በራሱ አንስተዋል። እስከ ዛሬ ድረስ የተቀመጠ ከፊት ለፊት የተደቀነውን እግዚአብሔር ከፊት ለፊት አንስተዋል። እንዳትወጣ እንዳትገባ ያደረገ መንገድህን የዘጋ እግዚአብሔር በእጁ አንስተዋል። ሮባ ሀቱና ሃሌሉያ ጅራዋ ቀየመነ ቁልቁል ማሳከስ እግዚአብሔር በተቀደሰ መቅደሱ አለ። እንዲህ አለ አንድ ጊዜ ባቆም አሜን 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 ሃሌሉያ። እግዚአብሔር አለ በተቀደሰ መቅደሱ አለ። ምድር ዝም ትበል፣ ምድር ዝም አንተ ዝም በል፣ አንቺ ዝም በል። እግዚአብሔር በተቀደሰ መቅደሱ አለ።
ያንተን ስራ ሊሰራ ወጥቷል። ዛሬ ጸጥ አልልም ያለውን ጸጥ ሊያደርግ እግዚአብሔር ወጥቷል። ዝም አልልም ያለውን ዝም ሊያሰኝ ወጥቷል። እግዚአብሔር የላላ እጅን ያጣ ጉልበትን እግዚአብሔር ሊመልስ ምርኮን ሊመልስልኝ መጥቷል። ቦጁ ከሲ ዴብሱ ፈርቀቀ ሰግላፊ ገረረ ወልቀቡ ዳር ፈራዋቀሽ ማታኪ ወልቀቡ ዳር ፈራዋቀሽ ሃሌሉያ አስመረቲ እርጋ ማቀቡ አስመረቲ ጥሙሬራ ከራቀን ጥሙራ ዋቀይ ስና ይብሱ ዛሬ ያለው መልእክት በዚህ ሰዓት እዚህ ላይ ጨርሻለሁ። ጸልዬ በዚህ ላይ ጨርሳለሁ። ጌታ ክርስቶስ ባርካችሁ። ጎፍታ ዋቀለፋው ፈጥ የሰማይ ምድር ጌታ አባቶ ተባረክ፣ ክብር ተመስገን። በዚህ ሲከንድ ደቂቃ ውስጥ ለኔ ለወገኖች ያልከውን ነገር አትፍሩ፣ አትፍሪ አልከ ጽዮን፣ አትፍሪ አልከ እህቴ፣ አትፍራ አልከ ወንድሜ። አሜን፣ ሃሌሉያ። ሼክራ ቦንታዲና እንዲሁ እንደተናገርከ ቃሊክ እንደተናገረ በጌታ በኢየሱስ ክርስቶስ ስም የሚያስፈራ የሚያስደነግጥ ከወንድሜ ፈይቴ ፊት በክርስቶስ ኢየሱስ የተገለበጠ ይሁን። እስከ ዛሬ ድረስ የነበረ እስከዚች ሲከንድ እንኳን የነበረ በኢየሱስ ክርስቶስ ስም ስልጣን አደናቃፊ ከፊት ለፊታቸው የተገለበጠ ይሁን። አደናጋሪው ነገር በክርስቶስ ኢየሱስም የተወገደ ይሁን። አሳሳቢ ነገር የተወገደ ይሁን። ወኒ ያችስ ወንት ኢሳን አማሲ ወንት ሳረክሲ አንገማት ፉልድሮ ኢሳን ይጣበተ ደምሰ በኡገሉ ኢሳን ኦርክ ደባኒ ቴሙ ጋር ኢሳን ኦርክ ጨኒ ቴሙ ጋር ደርክ ኢሳን ኦርክ ከም ፉልድሮ ኢሳን ዳንገሰ መቃ ጎፍታ ኢየሱስ ክርስቶስን አርከ ከንከቲን አሙማ ስገንዲ ደቃ ነካሴ አካፎ ጃልኪ አራወታ ወንቱ በተቲሞ አተማናማ ካሴረ ጀት ማለት ንንካሴ ይዩ ጀት ልጅ ካሴረ ጀት ገመዲ ጀት ኢሊልቺ ጀት ኢሊልቹ ገመዱ ዱዋን ሰገሌ ካና ካን ጉር ሰገሌን ኩልጤ ሁንድ ኢሊልሌ አንካን ጉታ ነያታ ጉር ሰገሌን ኩልጤ ሁንድም ቱ ገመቹ አንካን ጉታ ያታ በአን ሳኒ ራካፈም ወነር ከሳሪ ላፍሴ ገረራ ሲሳኒ ራካፈም ሲአቲ መቆሙ ሱን ሲአቲ መታሙ ሱን ሲአቸርክ ገር ላፌ ለዋሴ ገረረውን አጣበት ሴናን ሳኒ አረው ቦቱን ሳኒ አደቡ ፍልክ ያምለ አባባቶይ ክብር ተመስገን። የራሲን አሳብ የራሲን ፈቃድ እግዚአብሔር ላዘኑት ስድብ እንደ ሸክም የከበደባቸው ፍርድ በእነሱ ላይ የተላለፈውን አንስቻለሁ ስላልክ ክብሩን ጠቅልሌ ለራሴ ውሰድ። ፍርድ ስትፈረደ ነው ካሴ ገደ ስረጅሩ ካሴ አረብሶ ስረጅሩ ካሴ ሰከባ አስትልፋት ይገጥታ ገለተ ሳፍ ፍነሳ ሳሳብ ይገጫ ሲቀረጥ ክብሩን ጠቅልሌ ለራሴ ውሰድ። ቃሪ ዘመናችን ተረከ በጌታ በኢየሱስ ክርስቶስ አሜን። ተባረኩ። ቁፋንዳ እድፈማ ወያብራን ጎለ ገሩ ነገር አናጥራ ሰገለን ጉነ ባፍ ትሬኛ ፉንደገኛ አታው ዋቀየ ፉልፍኒ ጉዳን አታው ይሄ ቃል ለበረከት ለእያንዳንዳችን ለበረከት ይሁንል ለእግዚአብሔር ደግሞ ክብር ይሁን። ተባረኩ። በሰላም ቆዩን።